كرابتي توم عتقات كرابتي صلاقني كي لا شلخن كباسابس بيه برخاو يوم زحدر زنورو إذا نجر زي هزبزي خمي غيرنا إنا لا ناكن حوش ولا زول عوي قعري ينقص نيرا تغللا تمنسي لا غرفه بعمته بعمت لا غرفه لا غدا هم حدا عبي ناي تግራይ مرعى خوينو زرئ له خناتات نيرو بلكاتيت بناي قالسي بناي عوت لكاتيت ابلو دما حزب تግራይ إلون حزب وردانا بزحات تصرفاتات تاغني ماتي سحل بقداسي مسيبو يا زما بدما هانيصا مقدسا قيمانا تباله حزب وعلو تقالاسايو بارشم منتر بحال نورو خلم زم كرايت تهزون بتقلالا تقبلوهم مرت مقلو مسل معارخون مالتي قد ما أنا كبل عكستي تهزي بلا عيستي زول امنا سلازنا راي تنبواد شمونتا ግን ብዙሓት ሰባት ኣፍሪዮም እዮም ኣብቲ ዓዲ ሽጎየንቲ ወነበራት ወየንቲ ባዕሉ ትህዝቢ ባዕሉ ትህዝቢ በቃ ተዳጋጊፉ ዝሰርሕ ምእንተ ረብሓ ህዝቢ ትግራይ ኢሎም ብዙሕ መስዋዕቲ ተኻፊሉ ብዙሕ ቃልሲ ተኸፊልዎ እዩ ኩሉ ማዕረ ምዃኑ ዝተረጋገፀሉ ያው ብለካቲት አቢልና ብዝረኸብናዮ ዓወት ዝተረጋገፀ እዩ ማለት እዩ ተዳጋጊፉ ዝሰርሕ أنا تكسرح مدققاف نيريو قالس حزب تግራይ بمرحنة ودب هزبا ويان حرنة تግራይ حوحات زتولع قالس هزبي بأمنات كم موات وغير وسيدو سعبوان ونينوان نابزل على براخز دي يبلو نايز تودب قالس علاتيو عسرت حد لكاتيت هزب وردا نقصاقون كم كل هزب تግራይ نتزبات حوز نبرا كل مدايوات عن درباو مجزاءة وجديلو أبعدكاو قالس هزب تግራይ ما انت فتحي معرنة حدنة نيلو أب حدا هزباو علامات وديبو مريحو تقاليسو أقاليسون كبر مسوات خفيلونيو مننتون هلاو زو حسا هزب تግራይ قدمي برتاو قالسي هزباو ويان حرنة تግራይ بتاع بهراوي ጭቋና ብዙሕ ይዝወጽሕ ዝነበረ በደል ማለት እዩ ታቋንቋው ቋንቋ ትግርኛ የወፍ ቋንቋ ላተባለት ትጽረፍ ነብራ ታቋንቋ ባዕላ ትግሬና ላንድረበር የማይገቡት ቦታ የለም ስደተኛታት እዮም ይባሃል ነብሩ ማለት እዩ ሕዚ እቲ መሬት ናወልቀ ሰባት እዩ ነብሩ መሬት ናወልቀ ሰባት ወኒኖም ነብሮም ትድኻ ድኻ እዩ አፍቶም ወልቀ ሰባት አፍቶም መሬት ድንህዎም ሰባት ትዝበዝሕ ድኻ አዎም ላሸቀለ ላትገዘ እዩ ዘሕልፎ ትግዛአት ለለ ነፃ እዩ በቃ ትግዛአት ነፃ እዩ ዝዝበዝሕ ሕብረተሰብ ሃፍታም ክልቃሕ ክረምቲ ፈቆዶ ላዞረ ኻ ትርእዮ ማለት እዩ እና ኣብ ትግራይ ብዙሕ ወጣዓታት ብዙሕ በደላት ይበጽሖ ስለ ዝነበረ ካፍቲ ዝነበረ ጭቋና ንምልቃቅ እቲ ዝነበረ ስርዓት ንምቅያር ህዝባዊ ወያነ ሓርነት ትግራይ ብረታዊ ቃልሲ ጀሚራ مرتنا مسافنتيا سخات ولاديها سخات ولدي لعلي تحتي النور السرعات مالتي مرت أرب بهاي فلات نقفت أرب بهاي فلات خلي بقول صيافة النور السرعات نقصي سماي أي حرسي يد بهال خلي بقول صيكا ولت نحد النور مالتي وجلتات شفات نورهم يوم مالتي أذكرن كرنزي بزحات شفاتو 5 تلاهونو 6 تلاهونو بتقول الله خليها توجلو በየበረኻው ላይ አሉ ምሸት ልትገባር እንደገና አውቶጻኡ ከለገለው ምሸት በቃ ጸባምጽ ማዓራምጽ ድውል ነው ማለት ይኸለብ ጽበጥ ጎተናም ሰንትሮ አይሰርሑ ከለይውሉ ለህዝብ ዳሳው ምሸት በቃ ዚ ዝነበረ ስርዓት ማለት እዩ ዝወጻዚ ዝነበረ ብኡ መሰረት ካብ ደደ ትጀሚሩ ተንዝነበረ ዓለማታቱን ወላ ዳሓርና ተባላሸ ይኽዳ ኡድነበረ ዓለማ ብጣዕሚ ሓቆፋይ بتاع موساناي قسقسا يدخلنا سرعات نيرو إذا لما هم تعنتو الناتو هذا نار بحتاو النتاي نار
بقى شعو تجبر تنير ودادبا ثلاثة عينة يودوا نيرو محور منسة محور ركانسيو محور حرسته محور سجنات وزي تعرفوا نيرم إذا ودا تازي حيزخة تن علامات بقى ولا رأي نافذ لما قدموا ودوات نيرني بقى بزحات نيرة ترى نافت نيرة عما نيرة فلا يهبا عريت أنا خير ببطل النسر على خنتات نيرو أبذون نسو نحوحات ناب مدرك يوصون يهبا لصرح صراحة ومتع مخبدي سودي بحكي ودنا ورا تصور ودو النار حابرنا نوصا حابرنا نخدو سمع ونا تجبرنا نتسمعتون كقبل لي خاله ودو كاون بايلا هزي مرطنا انا هزي خطاي نقربا هزي دبايلو حدا يهبا شمون نحدنا يهبا حدنا حتى دويلهم تل علاماتات نافذ بالزوزو او قدم هزي مقتال نيرو يهبا مالتي او قاتلهم فلطات انه واحد بزحت دحرت حساب لا تشنف بالخدا يهبا نمقتال مصيو سلازي دحاره هزو دحقفو علما تعوات سلدهونه يهبا كاهز تلاقيو عما كاهز تلاقى طرنافت كاهز تلاقى حوحات بزقبا حقيفو وي مالتي اتينا هزوا ويانا حرنت تግራይ علما دغفو ويو بقى علما بشغوينتي بكرابتي ኣብ ዝኾነ ይኹን ከባቢና ገጠር ከባቢ ላ ተንቀሳቀሱ ያምሁር ነሮም ሕዚ እምበኣዛ ዓለማ ክጠቅመና እዩ በቃ ዳሕና ጠቃሚ እዩ ብዝብል ሕብረተሰብ ትረዲኡ ላትጋደለ ላጋደለ ኣብቲ ሓራ መሬት ዝበሃል ብማሕበራት ሰለስተኡ ማሕበርና መንእሰይ ሓረስታይ ደቂ ኣንስትዮ ሰለስተኡ ማሕበር ነናባዕሉ ስራሕ ላሰርሐ ኣብ ምግዳል ዝኸድላ ምግዳል ኸይዱ ኣብ ዓዲ ኮይኑ ስንቃ ምቕራብ ጥይት ምጓዓዓዝ ባዕሉ ኣእድጉ ንብረቱ እዚ እቲ ህዝቢ እቲ ኣብ ግንባር ድዋጋእ ዝነበረ ሰራዊት ሓደ ኮይኑ ተኣሳሲሩ ስርዓት ደርጊ ክቕይሮ ክኢሉ እዩ ማለት እዩ ስርዓት ደርጊ ቀይርዎ እዩ ስለዚ ካብቲ ዝነበረ ወፅዓ ንምልቃቕ ተቃልሲ ትጀምሩ ተቃልሲ ድማ ድሕሪ ነዊሕ ድሕሪ 17 ዓመት ያው እቲ ዝነበረ ጭቋና ካብ ሙሉእ ሃገርና ክቕየር ክኢሉ እዩ ማለት እዩ ካብቶም ክብርታት ለካቲት እቲ ሓደ ዝተወደበ ቃልሲ ህዝቢ ትግራይ ኣብ ጽላል ብሔራዊ ረብሓታቱ ተወዲቡ ከቢቦሞ ዝነበሩ ጸላእቱ ብምግላህ ቅድሚ 2010 ዓመተ ምህረት ዝነበሩ 27 ናይ ሰላምን ልምዓትን ዓመታት ህላውኡ ከውሕስ ዲሞክራሲያዊ ተሳትፎኡ ከግህድ ኩለ መዳዩ ማዕርነት ከረጋግጽን ሰረት ዘንጸፈ ሕገ መንግስታዊ ስርዓት ብምትካል ናብ ስሉጥን ፍትሓውን ሃዲድ ልምዓትን ሰላማዊ ጉዕዞን ዝኣተወሉ ኣካል ወርቃዊ ታሪኽ ክብርታት 11 ለካቲትን ፍረት ፍትሓዊ ህዝባዊ ቃልስን ምዃኑ እዮም እዞም ተቃለስቲ ምልስ ኢሎም ዝዝክሩ መጀመርያ ናይ ብርሃን ርችት ዝትወልዐሉ ናይ መድሕርቲ ግርማ ዝትገሰሰሉ የካቲት 11 ማለት ንህዝቢ ትግራይ ካብ ሕዚ ነፃ ሓራይ ዳውፀ ፍሉይ ዕለት እዩ ማለት እዩ እዚ ድማ ካብ 66 ዓመተ 67 ዓመተ ምህረት ኣትሒዙ እስካብ ሕዚ ብህዝቢ ትግራይ በብዓመቱ ብዓብዪ ታሪካውነቱ ሃም ሓደ ዓብዪ ናይ ትግራይ መርዓ ኮይኑ ዝረአየሉ ኩነታት እዩ ነይሩ የካቲት ብደም ዝተሃነፀ እዩ ስሩ የካቲት ዝበሃል ስም ብደም ዝተሃነፀ እዩ ከላ ግጥም ኣለዎ ስሑል ብቅዳሴ ሙሴ ቦያ ዘማ ብደም ሃኒፃ መቅደስ ኣቂማ እናተባሃለ ንስሑል ንሙሴ ዝሞትሉ ዝሰወአሉ የካቲት መስተንክር ላ ተሰርሐሉ ድመፀይ እስካዕ ሕዚ እውን ብዛዕባ ናይ የካቲት በብዓመቱ ላ ተዘከረ ላ ተወልዐ ዝቕመጠሉ ኩነታት እዩ እንሆ ለዚ የካቲት ድማ ኩሉሻ በብዓመቱ እዚ ሕዚ እውን የካቲት ማለት ሃም ሓደ ወላዲ ሃም ሓደ ውልድ መርዓ ወዱ ሃም ሓደ መርዓ ጓሉ ገይሩ ዝኸደሉ ኩነታት ነይሩ ስለዚ መቐረት የካቲት ብጣዕሚ ፅቡቕ እዩ ኮይኑላ ተኸበረ መፅኡ ብደንቢ እዚ እውን ኣዕሪ ህዝቢ ትግራይ ሃም ሓደ ዓብዪ በዓል ገይሩ ድርእዮ የካቲት ማለት ህዝቢ ነቕሰገ ብታሪክና ንፈልጦ ሓና ቆልዕና ንነበርና ዝረዝሮ ተቃላሳይ ህዝቢ ሓራ መሬት እዩ ዝነቕሰገ ማለት እዩ ብማንም እንዴት ገዘ ሓራ መሬት እዩ እቲ ተገደላይ እቲ ወያናይ እቲ ህዝቢ ባዕሉ ተቃላሳይ እዩ
ካብ ሰብዓይ ሓዲዲ ሰብዓይ 2 ዓመተ ምህረት ወያነ ኣትያው ዚ ወረዳ ዚ ዝሮ ያው ኣብዚ ወረዳ ዚ ብጣዕሚ ሃርበኛታት ዝኾኑት ጀጋኑ ተጋድልቲ ነብሮም እዮም ብጣዕሚ እዮም ተቃልሶሞ ማለት እዩ ነበረ ደብረባዊ ቃልሲ እቲ ጭቋና ነበረ በቃ ኣብዚ ደርጊ ኣብዚ ከይኣቲ ኣብዚ ከባብታት ኣብዞም ጎቦታት ዛቶሙ ብደንብ እዮም ተቃልሶሞ ቶም ሃርበኛታት ዝበሃሉ ላማረ ገዛኸኝ ለዓለማየ ጣሰው ልገረ ጻድቕ መንግስቱ ዝበሃሉ ብታሪኽ ንፈልጦም ኣብ ዓዶም በቃ ሓና ለሃለና ናሰገ ብደርጊ ትግዛእ ኣይትኽእል ድብል መስዋዕት ከፍሎም ኣብዞም ጎቦታት ዛቶሙ ማለት እዩ ሓደ ምልሽያ ዝረዳ ሃይል ዝበሃሉ ኣብዚ ልጀታውን ንኸልድ ዝበሃል ከለ ነብሮም ካብ ደላ ኮይዶም እዮም ጾማ ካውበራ ካብ ደላ ኮይዶም ተላልዮም ብቅድሚ ምፅኣ ኣብዚ ህዝቢ ኣፋልጦም ፀንሖም እዮም ማለት እዩ ድሓር ብቀጥታ ከራውት ዝበሃል መፅኦም እዚ ዝነበረ ወረዳና ደርጊ ለቁላ ሰቆጣው ኮይዱ ኣብዚ ቀጥታ መፅኦም እዮም ማለት እዩ ትመፅሎ ግን ሓንቲ ዓንቲ ወላት ገለፀ ምስ ህዝቦም ተኣሳስሮም ባረሸመንቶ ዝበሃል ነበሩ ከለም ዞም ከራቤት እቲ ህዝቢ እውን ብጠቕላላ ተቐብልዎም ምንታይ ተቐብልዎም ሸዓት ብቀጥታ ሰራቕ ዝበሃል ጠፍኡ ብቀጥታ ማለት እዩ ሰራቕ ዝበሃል ልዕልና ዝበሃል ጠፍኡ መሬት ተመቕሉ መሰል ማዕረ ኮይኑ ማለት እዩ ከዚ ብጠቕላላ እዚ ከለብሉ በሉ ትምልሻ እውን ዝብላ ርአየ ከለ ብጠቕላላ እቲ መንእሰይ ላጎረፈ ብዓመቱ ላጎረፈ ላኸደ ጎኡላ ግድል ጎኡላ ምልሻ ጎኡላ ያሸጎያናይ ተዋፍር እዩ ማለት እዩ ለካቲት 1967 ዓመተ ምህረት ዝተወልዐ ዝተወደበ ህዝባዊ ቃልሲ ካብ ውሽጥን ደገን ዝመፁ ዝነበሩ መግዛእትን ጭቆናን ንምምካት ዝተኻየደ ህዝባዊ ተጋድሎ ጾታን ሃይማኖትን ከባብን ከይፈለየ ህዝቢ ዘሰለፈ ቃልሲ ብምንባሩ እዩ ህዝባውን ፍትሓውን ቃልሲ እናተባህለ ወርሒ ለካቲት እንትንዝክር ከም ሓደ ወርቃዊ ታሪኽ ህዝቢ ትግራይ ኮይኑ ዝበዓልን ዝዝከርን ለፍቲ ቃልሲ እተውደት ገበረ ዝነበረ ጨቋን ስርዓት ወይ ትግራይ ሓለፋ ደልዩ ወይ ድማ ትግራይ ካልእ ስልጣን ደልዩ ወይ ድማ ካልኦት ብሄራት ወይ ካልኦት ክልላት ንምግዋጥ ወይ ድማ ካልኦት የሆነስ ኣብ ትግራይ ዝነበረ ብሄራዊ ደርባዊ ወፃዓታት ፍሉይ ዝኾነ ነይሩ ብፍላይ ኣብ ትግራይ ደርባዊ ወፃዓ እኳ ብሃገር ደረጃ ተኾነ ብሄራዊ ወፃዓ እውን ዓርዩ ኣብ ትግራይ ዝፃዕፀዐሉ ኩነታት ነይሩ ብመሰረቱ መውፅኦም ማሕበር ገስገስቲ ብሄረ ትግራይ ኣቢሉ ኣብ ኣዲስ ኣበባ ክወፁ ተለዉ ቅድሚ ሃይለ ስላሴ ኣብ ሃይለ ስላሴ ዝነበረ ናዕቢ ብኩሉ ሃይለ ስላሴ ድሕሪ ምውዳቕ ፋሽቲ ደርግ እንደገና መፅኡ ብቀይሕ ራዕዲ ማለት እዩ ዝኣሰ መፅኡ ዝገደደ ብድመፀ ሕዚ እውን ህዝቢ ኢትዮጵያ ህዝቢ ትግራይ ኣይትገላገለይ ስርዓት መስፍናዊ ስርዓት ወዲቑ ሃይለ ስላሴ ስርዓት ደርጊ በቲ ዝነበረ ወታደራዊ ሓይሊ ተጠቂሙ ስልጣን ምድያው ናብ ድኻፍአ መከራ ናብ ድኻፍአ ቀይሕ ራዕዲ ዝሸጋገረሉ ኩነታት ስለ ዝኾነ ሕዚ እውን ተቃልሲ ናብ ድገደደ ኩነታት መፅኡ ስለ ድንሆ ካብዚ እውን ካብ ደርጊ ድለቀቀሉ መንገዲ ክንፈጥር ኣለና እዚ ክኾን ተኮይኑ ድማ በቲ ዝነበረ ናይ ደርጊ ፀረ ዲሞክራሲያዊ ኣካያይዳ ኣብ ከባቢ ከተማ ኮይንካ ክትቃለስ ኣይትኽእል ኣብ ከተማ ኮይንካ ክትቃለስ ስለ ዘይትኽእል ንውሕ ዝበለ ቦታ ናብ በረኻ ወፂኻ ካዋፅኢ ድብል ብደንቢ ተተንቲኑ ኣብዚ እውን 5-6 ዕለማታት እንትነፂሮም ዘን ዕለማታት ዛተንሕዞም ብ5 ብረት ብ10 ብፆት ተጋደልቲ ማለት እዩ እዚኣተን መስተንክር ዝሰርሓሉ ብዚ መንገዲ ዝኸይድና ኢሎም ገስገስቲ ምሁራት ማለት እዩ ዝለዓሉ ራእይ ዝነበሮም ወፂኦም ኣብቲ ርሕቕ ዝበለ ቦታ ከባቢ ደደቢት ኮይንና እናተቃለስና ዘን ዕለማታት ዛተኑ ድኽተለን ሰብ ስለ ዘይሽግር ንተን ዝገባር ዛርባሓ ነቲ ምሁሩን ዛርባሓ ንኩሎም ነገራት ንሸቀላይ እውን ዛርባሓ ስለ ዝኾና ዘን ዓለማታት ዛተኑ እንድሕራእቲ ህዝቢ ሕዝወን ክኽተለኒ ድብል እምነት ብምሓዝ ስለዚ ናብ ከተማ ደደቢት ተወፅኡ ማለት እዩ ከምቲ ድበልናዮ ስለዚ ካብኡ ወፅኡ ተን 5 ዕለማታት ሒዙ ገባር نزياتن لارئ كاتبقو ناتبقلاو ناتبقناو خيدو لافت ودو لحقوفو خيدو دنبره حدነት ልባል ሰው ሃየ ውዳይ ምንም ነገር ብዙ ክምለስ ለ ወሃይ ጥርጥሬ ማለት እዩ ታይ ነበረት ዕለማ ወድ ሰብ ማዓሮ እዩ በቃ መሬት ማዓሮ መሰል ማዓሮ ወላ ተሃፍቲ ንበላ ማዓሮ ይክረድ ምስዙ
ህዝብና ተሓለፈልና كحلفنا مسدنا هدنا عند هاري حلف كنت تقالسنا بطغلالا معارن هون يا هلدوا النورتي في النور علماء مالتو بقى هللا ترى هللا ترد هلا بحقي كلنا تسجعنا يو عندنا فلسفة علت راو علت نحط جانها تسعة تفقر تقول منهم نجر مشتر بهاللي وصي همدانا كانت يالك همدانا كانت مشتر بهاللي وصي دلي بهالي مستهد بلا تعاقفنا أنا خيدنا بو مسرتون بعوات أخلى بعوات تعاوتوا يخلوا ويانا مالتي ترى احنا يو ما طلعنا مسارة المعات رحمنا هنا بتي بسم يكاتب بتي تغير قالسي مسارة المعات طلعنا ناي مبرهتي ناي صرغيا ناي تمهرتي ناطعنا كله انه مسارة المعات رحمنا هنا ጭቋና ደቂ ኣንስትዮ ብጣዕሚ ደቂ ኣንስትዮ ኣድኾነ ይኹን መንገዲ ኣድኾነ ይኹን መገሻ በይና ደስኸለሉ ነበረት እዩ በይና ስለ ደይትኸድ እዚ በይና ደያኸዳ ምክንያት ላትጨቆነት ስለ ነበረት ግን ባዕላ መሰላ ፈልጣ ባዕላ ተቃልሳ መሰል ደቂ ኣንስትዮ ዳምፀት ሳሰበይቲ ዛው መሰላ ኣረጋግፃ ድሓደረት ብዙ ጭቋና እዩ ማለት እዩ ጭቁና ነራው ጭቁናት ነራ بحقي بيننا نخدلو شكون يا بين خاخيد او اوش تعدي او ساي سيتيكو እንደ ጭቆና ነራ ጭቆናት መጥነር ሰይቴ خازግን መሰላ ረጋጋ መሰላ ግን ሰይታ አይትልከይ አያም ፍርቅታው ታዓታሪ አትኸድ ማለት እዩ ሰላ ፈልጣ ባደ ሸሞንተ ወልቀ ባደ ሸሞንተታት እዮም ዝነበሩ ባደ ሸሞንተ ተም ባደ ሸሞንተ ግን ብዙሓት ሰባት ኣፍሪዮም እዮም ኣብቲ ዓዲ ሽጎየንቲ ወነበራት ወየንቲ ባዕሉ ትህዝቡ ባዕሉ ትህዝቢ በቃ ተዳጋጊፉ እዩ ዝሰርሕ ኣነ ታክሰርሕ ምድግጋፍ ነይሩ እዩ ከራብቲ እቶም ዕጡቃት ከራብቲ ፀላእን ከይ ላሸለኾን ከኣባሳብስ በየበረኻው እዮም ዝሓድሩ ዝነበሩ እቲ ሕብረተሰብ ባዕሉ በርበር ይሕሉ ነይሩ እዩ ትህዝብስ تمنى بعلوس بتي رتقادله تقادل استيتقادله عاد زنبر بعلو بيه برخاوي يحضر مالتي خسار حزو صلا ان كيمص ملكتنا صلا تريو مص لا تحاله بصوعه اسكاب صاغبجي كلل سلسته يبصح نوري مالتي حسنا صاغبجي كلل سلسته ابزي نار طرنافو ابز وردانا مالتي حزي لا علي بدمص وعلا اتم بدحلفه طايتي لعلي ندحر تتوكسا بتخساد صلا ادن هو خاف تتوكسا ابز حانت تتكوس تحت ولا حانت تتكوس بو يرادادا نيرو مالتي كاو ان استي وينتي عطقات تواغو دق انستيو ما يحزن يقربا نيرن ما يحزن يقربا رخونه يخون ነገር ያቀርባ ቁስል ይሕብሕባ ስለዚ ተሕብረተሰብስ ናተዩ ሃሙ እንድሕር ደገወርኹ ካጭቋና አይወጽ ዲብላ ተሐሳስባ ስለ ደሓደሮ እቲ ሰራዊቲ እቲ ህዝቢ ተዋሪዱ ኩሉ እቲ ስርዓት ቀይሮ ድኻለ ማለት እዩ ዝነበረ ናይ ቀደም ብረታዊ ቃልሲ ምንቅስቃስ ነበረ ተኣማንነትን ተወፋይነትን ወይ ድማ ሓደ ቃል ኮይንካ ተረዳዲኻ ናይ ምኻል ዓቕሚ ኣብቲ ህዝቢ ነይሩ ብስል ዝኾነ ኣመራርሓ ለ ነይሩ ብስል ኮይኑ ሓሳብ ተቐባሊ ህዝቢ ለ ነይሩ ማለት እዩ ተዋና ወሳኒኡ ንዝዓወት እዚ ዘውፅዖ ምስጢር ምሕላዊ እምነትካ ኣኽቢርካ ልትዕላማኻ ተወፋይነት ምዃኑ እዩ ነይሩ تزنار شعيتها وبرتها وقاسي أبز خد خيط خد سبيتي تكون من سيكون زلا أكل ملء سنكي يكون عتقي يكون دفت فلا لي حجز كافت هزبي للا يقول لا ينوري فلا لي ينوري حدا يبكى فتل دلا هاي عوت أتيخات عوت خات توصل له زارك عكا دقافيو سنكي نهراليو دقف نهراليو مخرن نهراليو زيت نهراليو توف فاينة نهراليو زلخا يا حجر معالتي كعص يخيلي إذا سلزنارة أفتزلوا يوبوتا كم دليتهم أفيرهم كم دليتهم تعويتهم كم دليتهم تلدلوا يوتمرتي إتي ندجين كوس زخيل نتعلم تكوفر زخيل حيلسه ناي مرخا عقم نيرو هزبي دي ناي وعلو خطوكم ودخ الروحة وصل دفلته بتاروحة قبلو
بسلست عينات وداتات لما فيتري كادرتات مس بعد شمونت دبال تم حدار حدا بعد شمونت حدا وردا دمده كادرتات بعد شمونت بزعما انا طلاي بروباغندا دا قالعو ناي تودو مسمراتون كقالو دخول هزي ودو يزراهو كادرتات كراوت ربال 5 6 نيرم بكراوت وينتي زيهم دما وغدنم خوينو 3 4 وينت لافرخه نخلته ورحن 3 ورحي نتعلموا مسكراوت دخول خنتات نيرو حكمنا ينوري حكايم كذي أغمرات بهالبوت الله خدهم أو خيدم صبقات ركواتر نيرم زتقادلو أو خيدم دم بزنا يعدي دنا حاكم خرمتي لا وصلوا فرست أدكو دخول حكايمون دنا تفطروا ما مهرانون هم تعنتوا ولد بهالذا سسار بعتي تي أو أنت عنا سسار بعتي إن السرحة تمهرد بهالين رئيس خاورقة تتوهيو أبينهم هور لا دي لا دل خي خطورق قدان بالخاز كاز النار بدحرو ذم عثراي شمنا يدنورو أنا هذا أبزيا كع شوعية دحر شوعية نازيا خير أبزيا أدنورو 3 4 دخونو تمهارو زنورو إنساتهم بقى بجزيو لهابخا تمهرتي كقدم اسكا حمشا كاشتشا كمهار دوم لا مرخا بتما ودنور دق عدي تودو بطعمي عبي راي نيرو دحر نحكمنا ول أبزي زنوره كدو فرستي أركو دخول بقى دتيزي كاصقم كغلاغل دخول بتمهرتون برخت ولا سب تمهاري لا فلت دخول الخناتات نتفطر بكل مدب لعمم مصيت ودو بحق مالتي اذي بمخانو كاو دما تي كاز حالفو ناو جنبار كخدخل من اسوي بعل خدلال يسد افتنا مجمريا خذي على 5 دمتي 4 يدخلوا كازا كتما هذا تقدم يستعد قال تسويهم يوم كاز تخكلኛ دسوو ማለት ብዙ ምናይ ቁስለት ናይ ገለ ናገለ ተሪፉ እስካዕዝ ማለት ታር ወለዱ ማህ ለዛ ዕለማ ዘለ ይኾነ ከሓደ ተገደለ ክስዋ 5 6 መንሰ ይስዋ ይደድ ህዝብ ካተት ከበሃል እንተሎ ያው ልደት ህዝብ ትግራይ ከም ንፈልጦ ማለት እዩ መቸም አብለካተት 11 ክወጽ እንተሎ ጀጋኑ ደቅ ትግራይ ምንተ ረብሓ ህዝብ ትግራይ ኢሎም بزح مسواتي تخافلو بزح قالسي تخافلو وأيو بلكاتيت بناي قالسي بناي عوت لكاتي تابلو دما حزب تግራይ إلوون حزب وردانا بزحات تصرفاتات تغني ماتي بمجمريا ያው سلا قالسنا معرنتو زرغاغصليو ያው ደቅ አንስትዮ ደቅ ተዋዕትዮ ማዕረዝ ኾነሉ ሃፍታም ድኻ ማዕረዝ ኾነሉ መሬትውን ማዕረዝ ተመቀለሉ نخلهم له متشم سب كل معرض مخانو ترجع له ياو بلكاتت هبلنا بزرخونا يو عوت ترجع أي مالتي سلازم مسوي تدها حزون تي معرنت مسترجع أدمّا حزب تقرأ كلام سلاز جبّا وصي تقال سكرك سلاز جبّا أدمّا ياو بزحات مسرت لمعتات تاريخ يوم مالتي سلازم كأنا قاسن ترينا قدم كوجع انتلون لمكو قعنتلن ياو سماينا مدر دارقا مالتي قدم تمهرتون كله زي ركولي نيرو مچم حزي كله مهر خوينو مهر زي ولا من دد يلاي مبرهت زي رخو كاوتات مبرهت رخيوم صرغيا زي نور كاوتاتون ولا ملؤ تايحالي صرغيا تاتاتي يلو طعنا طابيا بتمساسالي صري ماي زي فلط زنورون اب كتما ناب ገጠርን صري ماي دتتل ادلغون تفطيرلو مات بسالا مسواتن مقدعتن دق حزبي بسترغاغص غعزو لمعاتن سلامن كندزكالو نا منغدي سلاماو لمعاتن سلامن فتحن غصخ ملس كندزكالو نا منغدي لمعاتن سلامن فتحن غصخ ملسن فرتقالسو زخونه سلامن لمعاتن تخافالي خونن زترفو حتوتات لمعاتن سناي ممحدارن ون بقالسو زرغاغصو حزباو سرعات زفتحلو معري منغدي بمفتارو أو كيدي خمالة اللو ناتجبر زخدلو مسرح مزرقحو اتوم نبرتي يقلتو تبادي شو منتون بقى بتعمس يلو هزباونت النهو مسزز قرارو كاو دما كهز دمهار ودي كهز يامهر يمهر كافز يمهر نير حزبي اكا يمهر حزدي ودي كونفرنس قبر ما
እዚ ርጅን እዚ ክንድምስሶና ሕዚ ኣብዝን በፅሒና እንድሕድብል ኮይኑ ብኮንፈረንስ ይውዳእ ቀጥታ ያሰኣት ይውዳእ በምንም ተኣምር ኣይትፍሽል እቲ ቅንዕና ድነበረ ሃምታ ዓንተ ወላ ትባህለ እቲ ምሽጥር ድነበረ ብጣዕሚ ኣስተዋይ ድኾነ እቲ ሓድነት ድነበረ ቃልሲ ነበረ ማለት ኣይኮነ ኣፈላላይ ነበረ ማለት ኣይኮነ ሻዓው ለፈላላይ ነይሩ እዚ ፈላላይ እዚ ግን ብዲሞክራሲያዊ ኣገባብ ብኣዞና ተኣለ ይድኸድ ኣለ ፈላላይ ይሃልኻ ባብዛሓ ይድኽየድ ድሓር ባብዛሓ ተጠርኒፍኻ እቲ በዝሓ ድወሎ ካልእ መድረክ ትግነይ እንደገና ተሓሳብኻ ታልዕሎ ተትሰዕርኻ ለለ ብተብዛሓ ለኸድኻ ኢኻ ትኸድ ማለት ሃምዚ ናይ ሕዚ ስሮይ ስረኻ ይኾነ ይነበረ ኩሉ ዲቲ ቃልሲ ደኣመነ ኩሉ ናይ ህዝባውነት ደኣመነ ኩሉ ዕለማ ደኣመነ ነጋ ጓሓት ክስዋእዳ ነጋ ጓሓት ክበልዕ ነጋ ጓሓት ክሰትተ ይኾነ ነጋ ጓሓትስ ኣነ መን ሃምዲ ስዋእ ስለ ደይፍለጥ ኣብ ሃምዚ ድበለሉ ኩነታት ብሕታውነት ኣይነበረይ ትዕቢት ኣይነበረይ ኣነየኸት ኣይነበረይ ምሽጥር ምውፃእ ኣይነበረይ ምሽጥር ዳውፅአ ጠቕላላ ደርጋ 5-6 ተጋድልቲ ተቃተለ ይትቁፀር ማለት እዚ ብምዃኑ እዚ ቃልሲ እዚ ኣብዚ ደረጃ እዚ ክበፅሕ ይኽእሉ እዚ ድማ ኩሉ ግዜ ናይ ዝወለዶ እዚ የካተት ምዃኑ ትፈሊጡ ብርሃን የካተት ሽምዓ ውፅዓት እያ እናተባህለት ትዝከር መዋፈሪ ቦታና እዚ ናይ ታዕልም ታይስሙ ታዕልም ዝኸደሉ ቦታ ገደፈና ዝበሃል ሓደ ንሆ ዓበይቲ ታይስሙታት ንሆ ዓበይቲ ዳዕሮ ንሆ 5-4-5 ዝኾኑ ዳዕሮ ንሆ ኣብ ፅላል ዳዕሮት እዩ እቲ መንእሰይ ዝእከብ ኣብኡ ይእከብ ጎይላይ ጉያል ካብኡ ላዘለለ ኢዳኣቱ እቲ መንእሰይ ጎይላት ይግበርሎ እቲ መንእሰይ ኩሉ ላ ሜዳ ይወርድ ብተወሳኺ እዛ ባዕላ ኣብዛ ቤት ትምህርቲ እዚኣ ኳስ ኣብዛ ነቢያት ቤት ትምህርቲ እዚኣ ኣብዛ ከተማ እኳ ሓደ መዓልቲ 400 መንእሰይ ወሪፉ 400 መንእሰይ ማለት እዩ ስለዚ እቲ ወነ ነይሩዎ በቃ ጠቕላላ ካቲ ጭቋና ንምልቓቕ ብስሩ ኣነት ሰውእስ ድሕረአይ ህዝቢ ይሕለፈሉ ድብል ወነ ኣብ ኩሉ ህዝቢ ስለ ድነበረ ያው እጂ ጓንቲ ኮይኑ ፀላኢ ስርዓት ፀላኢ ክቕየር ክኢሉ ድርኢ ኣለና ያ ክሳር እዚኣ ኣብዛ ከረን እዚኣ ብድሕሪ ኣያ ሞይቱ ማለት እዩ ኣለማዮ ጣሰው ኣባዲ መንግስቱ ዝበሃል ኣብቲ ከረን ኣብዚ ቅድመና ንሆ ዝግንባርና ንሆ ከረን ኣብ ኣዩ ሞይቱ ዳርጎ ሓድስ ዝበሃል ኣብታ ክሳት እያ ኣብቲ ኣዩ ሞይቱ ኣብዛ ክሳር እዚኣ ኣዩ ሞይቱ ማለት እዩ ስለዚ ንጉሰ መሳይ ዝበሃል ኣብቲ ክሳድ ዝወና ናይ እንዳመሆኒ ዋና ነቕሰገይ ደንበር ኣብኡ ይሞይቱ ማለት እዩ ዝወና ዝበሃል ቦታ ስለዚ ዘን ከረናት እዚአንስ ካብ ፃግብጂ ድመፅሊ ጆቱ ግርማይ ዝበሃል እግሪ ዓልበ ኣባኩረስ እግሪ ዓልበ እዩ ሞይቱ ማለት እዩ ምስ ከራቢት ተጠርኒፉ ኣብ እግሪ ዓልበ ዝበሃል ኣባኩረስ ተዋጊኦም ኣብኣ ሞይቱ ማለት እዩ ዋ መዓት ጀጋኑ ሞይቶም በየከረኑ ናዚ ነቕሰገ ማ ይቕረ ና ክልል ሰለስተ ጭምር ፃግብጂ ኣብዚ ከረን እዚ ብዙሓት ጀጋኑ ሞይቶም እዮም ማለት እዩ ሓድነቱ ፅቡቕ እዩ ዝነበረ ሓድነቱ ዝሮ ዝሮ እቲ ዓለማ ዳ ኾነ ሓደ ዛምፀካ እቲ ዓለማ ንምፍፃም ግን እቲ ሰብ ሓድነቱ ፅቡቕ ነይሩ እቲ ዓለማ ትጠቕመና እዚ ድዚ ዝነበረና ወፅዓ ዳላቕቕ ዓለማ ስለ ዝመፀ ሕዚ እዚ ዓለማ እዚ ሓደ ኮይኑና ናፈፅሞ እንህና ድብላ ተሓሳስባ ስለ ዝሓዘ ኩሉ ይተሓላለይ በቃ ኩሉ ምንም ዕንቅፋት ዝፈጥር ሰብ ኣይገጥም ማለት እዩ እና ተዓለማ ባዕሉ ሓደ ገይሩና እቲ ወፅዓ ስለ ዝነበረ ናኩልና ስለ ዝነበረ እቲ ቃልሲ ድማ ናኩልና ኮይኑ ማለት እዩ ሓፋሽ ማሕበራት በብማሕበሩ እዩ ዝውደብ ሓፋሽ ማሕበራት ደቂ ኣንስትዮ ሓረስታይ መንእሰይ እዚ በብማሕበሩ ተወዲቡ ኣብ ዝኾነ ናይ የካቲት 11 በዓል ተኣምር እዩ ዝረአ በቃ ተኣምር እዩ ዝረአ ክካብ ጣብያኡ ኣብ ሓደ ወረዳ ማእኸል ስለ ድውዕል ክካብ ጣብያኡ ንኣንበጋ በዚና ዓረና ብብጣብያኡ ሆላ በለት መፅሎ ብስሩ እሽሩ ግርሚ ዝብለካ ማለት እዩ ሽዑር ነበረ ሓድነት ሽዑር ነበረ ምትሕልላይ ስጋኻ በቃ ጥቕሚ ተሃልያ ኳስ በቃ ስኻ ትጠቐም ኮያ ጥቕሚ ተሃልያ እዚ ሓደ እግሪ መትኸሊ ግዛዕ ገለታት ብዕራይ ምዕዳግ ነብሩ ድኻ ርኢኻ በቃ ድኸለት ኩን ዳ ኣነት ኩን ድብልሲ ኣይነበረና ምትሕልላይ እዩ ነበሮ ማለት እዩ ዝልዕሊ ኩሉ ድማ ብፍላይ ኣብቲ ናይ ቀደም ዝነበረ ሕዚ ብመሬት ኣልዕልካ ኳስ ናይ ብሓቂ ወለድና ከውግዑ እንተለዉ መቸም መሬት ውልቀ ሃፋት እዮም ዝጥቀሙላ ነይሮም እዩ ዝበሃል ቀደም ብፍላይ ኣብ መስፍናዊ ስርዓት ዝነበረ ይኹን ኣብ መስፍናዊ ስርዓት ክንብል ተለና ሓዚ መሬት
منالاش هافاتم طرح زتقوم له خنتات نيرو يتبال دخا حرستا يكواس او نوع الحرشا كيوعل امناي هافاتم كام مريتو كافتات صمدا حرشا العلوم اگديدم او حرشاو نكصمد دغبر لعدون نيري يتبال مالتي سلازي حزم معرنت مريت معرنت ترغاغص كنبل تلنا تمريت نخلو معرته خفافي لحزي افو يولو حرستاينا افتا مريتو بزغبا لمعات لالمع حزي مناور الا محايشه سلازي خونه سلازي بزي زدما وصيت لكاتتي مالتي ኢትዮጵያ ትፍለጠሉ ዝነበረት ምስሊ መርአያ ድኽነት ተቐይሩ ቅድሚ 2010 ዓመተ ምህረት ዝነበሩ 27 ዓመታት ትግራይ ኣብ ነፍስ ወከፍ ዜጋ ዝዓዲ ዝጭበጥ ዳሲስካ ዝረጋገጽ ፍረ ልምዓትን ሰላምን ስርዓት ዲሞክራሲን ዝተጋህደሉ ብዓለም ዝተመስከረሉ ሰላም ፍትሕን ጊሱ ማዕርነት ህዝብታት ውን ዘረጋገጸ ፍትሓዊ ተረባሕነት ዝጀመረ ህዝብን መሪሕነትን ነይሩ